ຜູ້ໃດຮູ້ຈັກວ່າໝາກອີ່ຫຍັງອັນນີ້ນະ ຕົ້ນມັນນະ ເຄືອມັນນະງາມໆ ພີ່ນ້ອງ ເບິ່ງຍອດມັນນີ້ນະ. ໄດ້ຈ້າງບ່າວເດດເດ້ນີ້ນະ ບໍ່ທຳມະດາເດີ. ຕອນແລງເດີ ຕອນແລງ. ຕອນແລງກິນເຂົ້າກັບຫຍັງດີ? ກິນເຂົ້າແລ້ວເຫຼືອແຕ່ອັນແດງ ໆ. ສະຫວັດດີຄ່ະ ພົບກັບນ້ອງຝົນ ພາເລາະພາທ່ຽວນະຄະ. ມື້ນີ້ຊິພາມາດູຕົ້ນໝາກ ຜົນລະໄມ້ ຜົນລະໄມ້ຊະນິດໜຶ່ງ ເປັນເຄືອພີ່ນ້ອງ. ໃຫ້ FC ທາຍເບິ່ງວ່າ ຜູ້ໃດຮູ້ຈັກວ່າໝາກອີ່ຫຍັງອັນນີ້ນະ ເມັ້ນມາບອກແດ່ເດີ. ຈະໃຫ້ດູນະຄະ ນີ້ຄ່ະ. ໃຫ້ເບິ່ງໃກ້ໆ ບໍ? ໃຫ້ດູໃກ້ໆ ຄ່ະ. ເນຍ ຜົນລະໄມ້ອະໄລຄະ? ໃຄຮູ້ຈັກເມັ້ນມາບອກດ້ວຍນະ. ເອົາມາຈາກເມືອງນອກ. ຕົ້ນນີ້ກະປູກໄດ້ປະມານປີກວ່າແລ້ວຄ່ະ. ກະງາມແຮງ ແຕ່ວ່ານ້ອງຝົນເຮັດເຄືອມັນແລ້ວ ແຕ່ວ່າມັນໜັກ ເພາະວ່າເຄືອມັນໃຫຍ່. ແຕ່ນ້ອງຝົນຊິເຮັດໃໝ່ຢູ່ ຖ້າມີເວລາຈະທຳເປັນໂຄງຂຶ້ນ ແລ້ວກະຈະຕົບແຕ່ງມັນ ເພາະວ່າມັນນອນເນາະ. ແຕ່ມື້ນີ້ນ້ອງຝົນຊິມາໃສ່ປຸ໋ຍ ໃສ່ປຸ໋ຍໃສ່ຝຸ່ນ ກໍຄືຂີ້ອົນເຮົາຫັ້ນແຫຼະ ຂີ້ອົນ ເພາະນ້ອງຝົນລ້ຽງອົນ ໄດ້ຂີ້ມັນກໍເອົາມາໃສ່ຕົ້ນໄມ້. ນີ້ຄ່ະ ດູຄ່ະ ອັນນີ້ຈະເປັນດອກມັນ ເນຍ ດອກມັນ. ຊ່ວງໜຶ່ງນະ ມັນຕິດໝາກຕິດດອກຢູ່ ແຕ່ມັນລ່ວງ ມັນລ່ວງໝົດ ເນຍ ເພິ່ນບໍ່ຄ່ອຍຈັບປານໃດພີ່ນ້ອງ. ກໍປູກແບບເປັນທຳມະຊາດເລີຍ ປູກແບບທຳມະຊາດ ເຮົາບໍ່ໄດ້ສີດຢາ ຍັງບໍ່ໄດ້ສີດຢາ ຍັງບໍ່ໄດ້ຫຍັງ ມັນກະຕິດແຄ່ນີ້ແຫຼະ. ເນຍ ອັນນີ້ສອງລູກນີ້ໄມ່ຮູ້ຈະຕິດໄໝເນຍ ບໍ່ຮູ້ວ່າຊິຕິດບໍ່ ບາງເທື່ອເພິ່ນກໍຫຼວງເນາະ. ເປັນດອກສີມ່ວງໆ ນະຄະ ເນຍ ເນຍ. ດຽວຈະພາໄປດູ ມາດູຂ້າງໃນກ່ອນຄ່ະ. ນ້ອງຝົນປູກສອງຕົ້ນເນາະ ນີ້ ເບິ່ງດູນີ້ ບໍ່ຮູ້ວ່າມັນຊິ ເຄືອມັນບໍ່ຮູ້ວ່າມັນຊິໝົ່ນໄປທາງໃດ ມັນຈະເຂົ້າບ້ານແລ້ວເນຍ. ອັນນີ້ກໍເປັນດອກມັນຄ່ະເນຍ ຕົ້ນມັນນະ ເຄືອມັນນະງາມໆ ພີ່ນ້ອງ ເບິ່ງຍອດມັນນີ້ນະ ກິນໄດ້ຢູ່ບໍ່ນໍນີ້ນະ? ໝາກກິນໄດ້ ໝາກກິນໄດ້ຢູ່ບໍ່ ຍອດມັນນີ້ນະ? ອວບງາມອັນນີ້ໄດ໋. ຂ້າງໃນນີ້ກໍຈະມີເຄືອຄືກັນ ແຕ່ວ່ານ້ອງຝົນເຮັດຮາງມັນນະ ເຮັດຮາງມັນຄືຊິຮັບນ້ຳໜັກບໍ່ໄດ້ພີ່ນ້ອງ ມັນຄົງຈະຮັບນ້ຳໜັກໄມ່ໄຫວແລ້ວລະ ເພາະວ່າເຄືອມັນໃຫຍ່ແຮງ. ສວຍມາກເລີຍ ຫາເບິ່ງໜ່ວຍມັນອີກກ່ອນເດີ ໄມ່ຮູ້ວ່າມັນຈະຕິດກີ່ລູກ. ມັນເພິ່ງເລີ່ມ ມັນເພິ່ງເລີ່ມເປັນນະຄະ ປີແລກ ປີແລກແລ້ວ ເຫັນວ່າເປັນສອງໜ່ວຍ. ຜູ້ໃດຢາກໄດ້ພັນມັນເນາະ ກະຕິດຕໍ່ມາໄດ້ເດີຈ້າ ເພາະວ່າອັນ ມີໝາກໃນໝ່ອງດຽວ ໝາກອັນນີ້ກະຍັງ ນ້ອງຝົນກະເພິ່ງເຄີຍລອງປູກ ໃນປະເທດໄທ ຈ້າ ໃນບ້ານເຮົາ ໃນປະເທດໄທນີ້ເນາະ ຫຼືວ່າທາງອື່ນທີ່ເຄີຍເຫັນທາງອື່ນນະ ກະເມັ້ນມາບອກນ້ອງຝົນແດ່ ເພາະວ່ານ້ອງຝົນກະຢາກຮຽນຮູ້ຄືກັນວ່າ ມັນຕ້ອງປູກກີ່ເດືອນເຖິງຈະໄດ້ລູກຜົນແບບກິນໄດ້. ອັນນີ້ທົດລອງໄດ້ນີ້ນະ ທົດລອງເບິ່ງ. ໄປ ມາດູຂ້າງໜ້າຄ່ະ. ອັນນີ້ປູກເລ່ນໆ ໜ້າບ້ານຄ່ະນີ້ນະ. ໂອ້ຍ ນ້ຳຖ້ວມ ຝົນຕົກ. ຮະ ອູ້ ໜ່ວຍນີ້ກໍມີ ບ່ອນໜຶ່ງກໍມີນີ້ນະພີ່ນ້ອງ. ອັນນີ້ຄືຈະເປັນ ມັນຄືຈະເປັນແນວນີ້ສະ ແປກປະຫຼາດເນາະພີ່ນ້ອງເນາະ. ມັນຄືເປັນແນວນີ້ສະ? ຖ້າເບິ່ງພັນມັນ ຖ້າເບິ່ງມັນເນາະ ວ່າມັນໃຫຍ່ ມັນຊິໃຫຍ່ຢູ່ບໍ່ຫັ້ນນະ. ມັນຄືເປັນໜ່ວຍແນວນີ້ ຫຼືວ່າມີຫຍັງມາລັດມັນເນາະ ມັນເລີຍແວບເຂົ້າທາງນີ້ເນາະ. ໂອ້ ອັນນີ້ຈະເປັນຫຍ້າມັນຂຶ້ນ ດິນຫວ່າງນີ້ງາມແຮງເນາະ ດິນດີ. ຊິໄດ້ມາໃສ່ປຸ໋ຍໃສ່ຝຸ່ນມັນເນາະພີ່ນ້ອງ. ປ້າ ອັນນີ້ຈະເປັນຂີ້ອົ້ນ ໜັກມາກ ອັນຕັກຢູ່ໃນ ໂອ້ ດຽວຢຽບເພື່ອມັນຂາດໄດ໋. ປາ ເຮົາກໍຊິ ຂີ້ອົ້ນນີ້ຈະເປັນເຂົ້າໂພດ ເປັນອ້ອຍ ກາກອ້ອຍເດີຈ້າ ແລ້ວກໍຈະມີເຂົ້າໂພດດ້ວຍ ເພາະວ່າເຮົາໃຫ້ອົ້ນເດ້ສະ ສານອາຫານ ເພິ່ນກິນກາກອ້ອຍ. ດິນຝົນຕົກມັນໜຽວ. ໂອ້ຍ ນ້ອງຝົນກໍເປັນຫວັດ. ອອກກຳລັງກາຍເນາະ ການກະເສດ. ມື້ນີ້ເຮົາກະໄດ້ມາພວນດິນອອກກຳລັງກາຍນຳພີ່ນ້ອງ ກໍຕ້ອງເມື່ອຍນິດໜ້ອຍເນາະ. ດິນມັນເປັນດິນຝົນຕົກຮ່ຳ ແລ້ວມັນດິນໜຽວພວກນີ້ນະ. ເພາະວ່າໄອ້ນ້ອງຝົນຊິເອົາດິນມາຖົມອີກຢູ່ ເພາະວ່າມັນຕ່ຳ ນ້ຳຖ້ວມ. ອັນນີ້ກໍຊິເປັນຕົ້ນໝາກອັນມະຍົມຊິດ ໝາກປາງ ໝາກປາງຫວານ ປູກໄປສອງຕົ້ນ. ລິນຈີ່ກໍປູກແລ້ວ ປູກໄວ້ເອົາຮົ່ມມັນ. ຕ້ອງມີໝາກຈົກເນາະພີ່ນ້ອງເນາະ. ທີ່ຈິງນະ ດອກເພິ່ນນະຈະຈັບຫຼາຍຢູ່ຊ່ວງໜຶ່ງ ພີ່ນ້ອງ ມັນຫຼົ່ນຈົນໝົດ ແບບວ່າມັນຈັບແລ້ວຝົນນະມັນຕົກໃສ່ ຕົກໃສ່ແລ້ວມັນນີ້ນະ ມັນກໍຈະລ່ວງ ລ່ວງຈົນໝົດເລີຍ ເຫຼືອໄວ້ແຄ່ບໍ່ກີ່ດອກ ບໍ່ກີ່ດອກ ບໍ່ກີ່ໝາກທີ່ມັນຈັບ ທີ່ມັນຕິດເນາະ. ທີ່ຈິງນະ ຖ້າເຮັດໂຄງຫຼັງຄາໃຫ້ເພິ່ນຈັບເຈືອນະຄະ ເພິ່ນກໍຊິເປັນອຸ້ມແລ້ວແຫຼະ ເປັນອຸ້ມ. ດິນໜຽວ. ມັນເພິ່ງເລີ່ມເປັນໝາກບໍ່? ມັນເພິ່ງເລີ່ມເປັນໝາກບໍ່? ມັນເພິ່ງເລີ່ມເປັນໝາກ ຫາກະເຫັນຄັ້ງແລກນີ້ແຫຼະ ໄດ້ສອງໜ່ວຍ. ລອງເບິ່ງວ່າມັນຊິໃຫຍ່ພໍໄດ້ກິນຢູ່ບໍ່? ແຕ່ມັນເລີ່ມເປັນໝາກໜ້າຝົນ. ມັນເລີ່ມເປັນໝາກຕອນໜ້າຝົນ. ມັນກໍເລີຍທັງດອກ ແລ້ວກໍທັງໜ້າຝົນ ຝົນຮ່ຳມັນຫຼາຍ ອັນນີ້ດອກມັນຫຼົ່ນໝົດ ຈົ່ງເຫຼືອໄວ້ເຫັນເປັນໝາກໃຫຍ່ສອງໜ່ວຍ. ມັນຊິເປັນຢູ່ ເນີກະບໍ່ຮູ້ວ່າຈະຕິດຫຼືບໍ່ຕິດ ນີ້ດອກສີນີ້. ແຕ່ມັນໂປ່ງຍອດມາ ມັນກໍເປັນດອກເລີຍແລ້ວແຫຼະ ດອກເພິ່ນນີ້ ກໍເພິ່ນ ຊ່ວງໜ້າຝົນນະ ນີ້ໆ ແບບນີ້ ຊ່ວງໜ້າຝົນນະ ເພິ່ນປົ່ງອອກມານະ ດອກເພິ່ນກໍຈັບເລີຍ ເປັນສີມ່ວງ. ນີ້ ນີ້ ມັນຊິມີດອກນຳ ຈະມີດອກນຳ ຍອດມັນເດ້ນີ້ນະ ເນີ້ຍ ຍອດມັນເລີຍ ເຄືອເນີ້ຍຈັບກັນດີຂະໜາດເລີຍນີ້. ຫຼາຍພັນໜ່ວຍຢູ່ດອກ ຖ້າມັນຈັບ. ຈ້ະ ຫຼາຍ ດົກແຮງ ແຕ່ມັນຫຼົ່ນ ຖືກຝົນນະ ມັນຫຼົ່ນຖິ້ມຈົນໝົດ. ມັນອັ່ງນ້ຳ ກັບນ້ຳຖ້ວມມັນນຳ. ນີ້ທາງນີ້ກໍເປັນເດ້ ຫຼາຍໆ ທາງນີ້ ນີ້ນະ. ໂອ້ ເບິ່ງແລ້ວອະ ຄືຊົງຊິແບບ ເພິ່ນຢາກໄຕ່ເຄືອນະພີ່ນ້ອງ. ນີ້ເຮົາຕ້ອງຫາຕະແກງມາໃສ່ ເພາະວ່າຖ້າບໍ່ມີຕະແກງໃສ່ນະ ເພິ່ນຈະ ເຄືອເພິ່ນເນາະ ມັນເປັນຄ້າຍໆວ່າເປັນຜົນລະໄມ້ທີ່ມີເຄືອ ເປັນຜົນລະໄມ້ທີ່ມີເຄືອ ເຄືອເພິ່ນຕ້ອງຈັບ. ມັນມີມື ມັນມີມືມັນ. ເບິ່ງສີ ນີ້ໆໆ ອັນນີ້ຄືມືມັນນີ້ ເກາະໄປໝົດ ກົກໝາກຍົມຊິດ ອັນນີ້ເພິ່ນກໍເກາະນີ້ນະ. ແຕ່ເຄືອເພິ່ນໃຫຍ່ ເຄືອນີ້ ເຄືອນີ້ເພິ່ນໃຫຍ່ ເພິ່ນຮັບນ້ຳໜັກບໍ່ໄດ້ ບໍ່ໄຫວ. ເຮົາຕ້ອງເຮັດໂຄງຫຼັງຄາໃຫ້ມັນແບບມາດຕະຖານ ແຂງແຮງກວ່ານີ້. ມື້ນີ້ຊິໃສ່ຝຸ່ນກ່ອນເນາະ. ຈ້າ ມື້ນີ້ນະຊິໃສ່ຝຸ່ນ. ອັນນີ້ມະເຂືອຫຍັງບໍ່? ອັນນີ້ຊິເປັນມະເຂືອຂ່າຍ ມະເຂືອຂ່າຍເອົາໄວ້ໃສ່ອັນສົ້ມປາຈ່ອມ ຄືຊິແຊບເນາະພີ່ນ້ອງ. ຊອຍໃສ່ນີ້ມັນສຸກໝົດແລ້ວໄດ໋ນີ້. ຜູ້ໃດອັນບໍ່ມີກະມາເກັບໄດ້ເດີ ຢູ່ໜ້າບ້ານນ້ຳຝົນ. ມັນກຳລັງສຸກໜ່ວຍເຫຼືອງໆເລີຍ ເປັນມະເຂືອໃສ່ສົ້ມປາຈ່ອມເນາະ. ຕອນແລກນ້ອງຝົນວ່າຊິບັກຖິ້ມແລ້ວລະ ມັນຫົກ. ເອົາດິນມາໃສ່. ໂອ້ຍ ດິນອ່ອນຄັກແທ້ວະ. ນ້ອງຝົນຕັກຊ່ຳນີ້ແຫຼະ ຍົກບໍ່ໄຫວ. ໂອ້ ໂອ້ໂຫ ບໍ່ທຳມະດາເດີພີ່ນ້ອງເດີ. ມັນໜັກຈິງໆຄ່ະ. ປຶບ ເພາະວ່າດິນມັນຕາກຝົນເນາະ ມັນກໍຕ້ອງປຽກ. ບ່າວເດັດ ນ້ອງຝົນກໍປ່ຽນໃຫ້ບ່າວເດັດຂຸດຊ່ອຍເນາະພີ່ນ້ອງເນາະ. ເມື່ອຍພີ່ນ້ອງເອີຍ. ນານໆທີໄດ້ມາເຮັດ ເພາະວ່າສ່ວນມາກກໍນ້ອງຝົນກໍບໍ່ໄດ້ຄ່ອຍເຮັດແບບນີ້ຫັ້ນນະ ສ່ວນມາກກໍມີແຕ່ໄປຖ່າຍຄລິບ. ອະໄລນະ? ຂີ້ກະເດືອນ. ໂອ້ ຂີ້ກະເດືອນພີ່ນ້ອງ ດິນດີ. ຂຸດດິນແລ້ວກໍໄປຖົມ ເພາະວ່າມັນຕ່ຳ ນ້ຳຖ້ວມ ຝົນຕົກມາຍາມໃດກໍນ້ຳຖ້ວມ. ຕ້ອງຂອບຄຸນອ້າຍເດດເນາະ ເພິ່ນມາຊ່ອຍຂຸດດິນໃຫ້ນ້ອງນະຄະ. ດຽວຕອນເຢັນນີ້ມີລາງວັນໃຫ້ຄ່ະ. ເປັນກະເສດແບບຢູ່ບ້ານເນາະພີ່ນ້ອງເນາະ. ຖ້າບໍ່ໄດ້ໄປຖ່າຍທຳທາງລາວກະ ເຮົາກະເຮັດ ໂອ້ຍ ອະໄລ ມັດໄໝ ອັນນີ້ກະເອັນເອເຊະເອເຊະຢູ່. ທີ່ຈິງກໍປູກຫຼາຍດອກຈ້າ ເພາະວ່າອັນ ເຮົາກະດູແລ ລາງເທື່ອກະດູແລບໍ່ທົ່ວເຖິງ ຖ້າປູກຫຼາຍເນາະ. ໝາກລິນຈີ່ກໍມີ ໝາກມ່ວງກໍມີຫຼາຍແລ້ວ. ອັນນີ້ປູກໝາກ ອັນນີ້ກະປູກໄວ້ທົດລອງ ລອງເບິ່ງ. ຜົນລະໄມ້ຊະນິດໃໝ່. ຈ້າ ເປັນຜົນລະໄມ້ຊະນິດໃໝ່. ຖ້າມັນ ຂະຫຍາຍພັນ ເອົາໄວ້ຂະຫຍາຍພັນ ຖ້າມັນງາມ ຫຼືວ່າ ຖ້າມັນງາມມັນແຊບກະຊິຂະຫຍາຍໃຫ້ມັນຫຼາຍກວ່ານີ້. ເມັດມັນໄດ້ປູກແລ້ວລະ. ຈ້າ ຖ້າຜູ້ໃດຢາກໄດ້ກະຕິດຕໍ່ມາທາບທາມໄວ້ເດີຈ້າ. ຫາຍາກ. ມີ FC ຖາມຂ່າວສາວລາວເນາະ ວ່ານ້ອງຝົນບໍ່ໄດ້ໄປຖ່າຍນ້ອງອົນບໍ່ ບໍ່ໄດ້ໄປຖ່າຍເຂົານ້ອງລີ. ດຽວຖ້າໄປດຽວນ້ອງຝົນຈະຖ່າຍໃຫ້ເບິ່ງ ເພາະວ່າຕອນນີ້ຍັງໄປຍັງບໍ່ທັນໄດ້ໃດເນາະ. ນ້ອງໆເພິ່ນກໍຍັງຕິດຕໍ່ກັນຢູ່ ກະດຽວຖ້າໄປດຽວຈະຖ່າຍໃຫ້ FC ເບິ່ງ. ເລັວໆໜ່ອຍຄ່ະ ເລັວໆໜ່ອຍຄ່ະ. ຕອນແລງມີລາງວັນບໍ່? ມີຈ້າ. ຈະຮັບອະໄລດີຄະ? ໄດ້ໃຊ້ບ່າວເດດ ເພາະວ່າເປັນແຮງເໝືອນ ເພິ່ນແຮງກວ່ານະ ໃຫ້ເພິ່ນຈົກ. ຄົນນ້ອງຝົນກໍບໍ່ຢາກໄຫວປານໃດ ເພາະວ່າເປັນຫວັດແດ່. ວ່າຈະປູກຜັກຫອມຜັກຊີໄວ້ກິນ ກໍຍັງບໍ່ທັນໄດ້ມີເວລາ ເພາະວ່າມີແຕ່ໄປກັບໄປ ໄປຖ່າຍຄລິບ ໄປຖ່າຍທຳ ບໍ່ຄ່ອຍມີເວລາຢູ່ເຮືອນ. ດຽວເອົາຂີ້ໄກ່ມາໃສ່ກ່ອນເດີ. ໂອ້ ເພິ່ນຊິໄປເອົາຂີ້ໄກ່ມາ. ບ່າວເດດເພິ່ນກະໄດ້ໄປເອົາຂີ້ໄກ່ ເປັນຂີ້ໄກ່ອັດເມັດ ມາໃສ່ປະສົມດິນນຳ ເນຍ. ໃສ່ຂີ້ໄກ່ອັດເມັດນຳ ມັນຈະງາມ. ຫວ່າງນີ້ນະ ທີ່ຫວ່າງນີ້ນະ ປູກຕົ້ນໄມ້ກໍໄດ້ ປູກຜັກກໍໄດ້ ຜັກສວນຄົວເນາະ. ໃສ່ກົກ ຕົ້ນລິນຈີ່ກໍຫຼາຍກົກຢູ່ເດ້ ບ້ານນ້ອງຝົນນະ ມີຕົ້ນລິນຈີ່ ຕົ້ນມະມ່ວງ ຖ້າມັນໂຕກໍເອົາໄປຝາກສາວລາວຢູ່ ເຫັນມາຝາກສາວລາວຫຼາຍຢູ່ເດ້ ໝາກມ່ວງ. ອັນນີ້ນ້ອງເດລຕ້ານະຄະ ລູກສາວຂອງນ້ອງຝົນກັບບ່າວເດດ. ເດລຕ້າ ສະຫວັດດີ FC ໜ່ອຍຄ່ະ. ສະຫວັດດີຄ່ະ. ຄ່ະ. ເອົາ ຝາກອະໄລ ຝາກ FC ກົດອະໄລນະ ກົດອະໄລນະ? ກົດແຊ. ກົດອະໄລຄະ? ໃໝ່ ໃໝ່ ເອົາໃໝ່. ເອົາໃໝ່ຄ່ະ. ກົດຕິດຕາມ. ກົດຕິດຕາມ. ພູດ ໃຫ້ກຳລັງໃຈ. ໃຫ້ກຳລັງໃຈ. ພູດຄ່ະ. ໃຫ້ນ້ອງ. ດູກ້ອງດ້ວຍຄ່ະ. ເດລຕ້າ. ຈ້າ. ດ້ວຍຄ່ະ. ໂອ້ ຈ້າ. ແລ້ວພູດອະໄລອີກຄະ? ພູດອະໄລອີກຄະ? ຍິ້ມສວຍໆ ໃຫ້ດູໜ່ອຍ. ທຳຫົວໃຈໃຫ້ດູໜ່ອຍ. ຫົວໃຈ ຫົວໃຈເຫລອຄະເນຍ? ໂອ້ໂຫ ສວຍມາກເລີຍ. ອັນນີ້ນ້ອງຍັງໄມ່ໄດ້ອາບນ້ຳ ນ້ອງອອກມາເລ່ນນະຄະ ຂີ່ລົດອັນນີ້. ທຳໄມໄມ່ກັບບ້ານເນຍ? ກຳລັງດື້ຈ້າ ລູກສາວນ້ອງຝົນກະ 3 ປີປາຍ ຍັງຢູ່ໂຮງຮຽນສູນເດັກເລັກເນາະ. ໄປແລ້ວ. ເນຍ ມາຫຼົກເລັວ ໆ. ບ່າວເດດເພິ່ນກະມາໃສ່ຝຸ່ນກົກລິນຈີ່. ກົກລິນຈີ່ຕົ້ນນີ້ງາມ ງາມ. ນີ້ ມາຫຼົກນີ້. ເວລາເປັນໝາກນະ ໂອ້ຍ ນ້ອງອ້ນນະ ສະອອນເລີຍແຫຼະ ນ້ອງອ້ນສາວລາວນະ. ເພິ່ນມາທ່ຽວໄທເນາະ ມາເຫັນກົກລິນຈີ່ນີ້ນະ ໂອ້ຍ ໄດ້ເອົາເມືອ ໄດ້ມາກິນຕະຫຼອດ ມາກິນໄດ້ 2 ປີແລ້ວ. ມັນຕ້ອງເອົາເຟືອງມາຖົມອັນນີ້ນະ. ເຮີ້ຍ ບ່າວເດດໄດ້ພູອະ. ເອົາໄປໃສ່ຖະໜົນເດີ. ຫອບໄປໃສ່ຖະໜົນໃຫ້ມັນຕາຍ. ໄປໃສ່ຖະໜົນເລີຍ ໄປໃສ່ຖະໜົນ. ໂອ້ໂຫ ໄດ້ຈ້າງບ່າວເດດເດ້ນີ້ນະ ບໍ່ທຳມະດາເດີ. ຕອນແລງເດີ ຕອນແລງ ຈ້າງຕອນແລງ. ຕອນແລງບໍ? ຈັດໜັກ. ຕອນແລງກິນເຂົ້າກັບຫຍັງດີ? ກິນເຂົ້າແລ້ວເຫຼືອແຕ່ອັນແດງໆ. ອະໄລຄືອັນແດງໆ? ໄມ່ຮູ້ ຖາມທ່ານຜູ້ຊົມເບິ່ງເນາະ. ທ່ານຜູ້ຊົມຮູ້ຈັກບໍ່ວ່າ ເຫັນແຕ່ເປັນເພງເພິ່ນເວົ້າວ່າ ຜູ້ເຖົ້າເພິ່ນພາເວົ້າວ່າ ກິນເຂົ້າແລ້ວກໍເຫຼືອແຕ່ອັນແດງໆ. ທ່ານຜູ້ຊົມຮູ້ຕອບໄດ້ເດີ. ຖ້າທ່ານຜູ້ຊົມຮູ້ຈັກວ່າມັນຄືອີ່ຫຍັງກໍມາບອກນ້ອງຝົນໜ່ອຍເດີ ນ້ອງຝົນບໍ່ຮູ້ຈັກ. ຖິ້ມບົນທາງໃຫ້ລົດຢຽບ. ໂອ້ໂຫ ອັນນີ້ຈະເປັນກົກລິນຈີ່. ມືດແລ້ວພີ່ນ້ອງເອີຍ. ອັນນີ້ກໍອີກກົກໜຶ່ງ ງາມ. ອັນນີ້ຈະເປັນກ້ວຍ ກ້ວຍຫອມ ຫາຄືຕົ້ນນ້ອຍແທ້. ມັນມືດແລ້ວກໍພໍປິດຄລິບເລີຍລ່ະເອີຍ. ນີ້ ອັນນີ້ກໍກົກລິນຈີ່ຕົ້ນໜຶ່ງ ຕົ້ນໝາກມ່ວງຕົ້ນນະ. ໂອ້ຍ ຕອນເວລາເປັນໝາກນະ ນ້ອງອ້ນ ນ້ອງແພ ໄດ້ກິນ ເອົາເມືອຕ້ອນເພິ່ນແນ່ນອນ. ມັນຫຼາຍອີ່ຫຼີ ຕົ້ນມະມ່ວງແກ້ວຂະມິ້ນ ມ່ວງຂຽວສະເຫວີຍ ອັນນີ້ກົກລິນຈີ່. ເວລາເປັນໝາກນ້ອງຝົນກໍເອົາໄປແຈກອັນພີ່ນ້ອງທາງລາວພຸ້ນແຫຼະ ເພາະວ່າມັນກິນບໍ່ໄຫວອະ ເພາະວ່າມັນຫຼາຍອີ່ຫຼີ. ໄດ້ເອົາໄປແຈກທາງລາວເພິ່ນ ພີ່ນ້ອງທາງລາວບ້ານໜອງແພ ເພິ່ນບໍ່ມີກົກໝາກມ່ວງ ເອົາໄປຫັ້ນໜ່ວຍໜຶ່ງນະ ໂອ້ຍ ເພິ່ນເວົ້າວ່າ ເພິ່ນບໍ່ໄດ້ປູກຫັ້ນນະ ມັນບໍ່ມີພັນ ເພິ່ນວ່າ ມີແຕ່ໝາກມ່ວງແບບໂບລານ ໝາກມ່ວງອັນທຳມະດາ ຢູ່ທາງລາວເນາະ ນ້ອງຝົນໄປບ້ານໜອງແພນະ ກົກໝາກມ່ວງນະ ຕົ້ນໜຶ່ງນະຫັ້ນ ກິນກັນຫຼາຍຄົວເຮືອນ ຍາດກັນ ເພິ່ນບໍ່ມີພັນປູກ. ຖ້ານ້ອງຝົນ ເພິ່ນຂໍພັນນຳຢູ່ວ່າເພິ່ນຢາກປູກ ແຕ່ວ່ານ້ອງຝົນກໍເອົາໄປບໍ່ໄດ້ ເພາະວ່າເພິ່ນຫວງເນາະ ທາງໄທເພິ່ນຢາກຫວງ ເພິ່ນໄມ່ໃຫ້ເອົາຕົ້ນໄມ້ຂ້າມປະເທດເນາະ. ແຕ່ວ່າຢູ່ທາງລາວກໍໜ້າຈະມີຂາຍ ນອກຈາກວ່າອັນໜ່ວຍມັນສຸກແລ້ວກໍເກັບໃນມັນ ເກັບໃນມັນໄວ້ແລ້ວກໍປູກເນາະ ເກັບໃນມັນໄວ້ເອົາແລ້ວກໍປູກ. ກະມື້ນີ້ກະຄ່ຳແລ້ວຈ້ະພີ່ນ້ອງ ຄ່ຳແລ້ວເນາະ ນ້ອງຝົນກໍຊິໄປຫາເຮັດກັບເຂົ້າກັບນ້ຳກິນແລງກ່ອນ. ພໍ້ກັນໃນຄລິບໜ້າເດີ ກໍຢ່າລືມຝາກເປັນກຳລັງໃຈ ແລ້ວກະກົດຕິດຕາມໃຫ້ນ້ອງຝົນ ເພື່ອເປັນກຳລັງໃຈໃຫ້ທຳຄລິບຕໍ່ໄປ. EP ໜ້າບາງເທື່ອໄດ້ໄປຝັ່ງລາວ ດຽວນ້ອງຝົນຊິຖ່າຍສາວລາວມາໃຫ້ເບິ່ງ ເພາະວ່າທາງ FC ເພິ່ນກໍລໍຊົມ ລໍຊົມມື້ໃດຊິຖ່າຍອັນສາວລາວມາໃຫ້ເບິ່ງແດ່ເນາະ. ດຽວນ້ອງຝົນຈະຖ່າຍມາໃຫ້ເບິ່ງ ຖ້ານ້ອງຝົນໄດ້ໄປມື້ໃດເນາະ. ຄລິບນີ້ກໍຂໍຈົບພຽງເທົ່ານີ້. ຂອບຄຸນທຸກຄົນທີ່ກົດເຂົ້າຮັບຊົມ ກົດຕິດຕາມ ແລ້ວກໍໃຫ້ກຳລັງໃຈຢູ່ຕະຫຼອດມາ. ຄລິບນີ້ກໍຂໍກ່າວຄຳວ່າສະຫວັດດີ ສະຫວັດດີຄ່ະ. ຝາກກົດຕິດຕາມຊ່ອງໃໝ່ນ້ອງຝົນພາເລາະພາທ່ຽວດ້ວຍນະຄະ FC ບ່າວດີນະຄອນພະນົມ.